The dance for them. झील गाई के इंग्लिश रे कौन कहती? Cow. कुकुर को? Dog. बिल्ली की? बिल्ली की? Cat. ओटो को? Octopus. Camel. गध को? Donkey. छेली की? Goat. मेंढा को? मेंढा को? Sheep. मईसी की? Monkey. Buffalo. सुआ को? Waku. Mitu. इंग्लिश रे? Parrot. मयूर को? Moiraku. Peacock. पारा को? Bunny. पारा पारा को? Paraku. Pigeon. काऊ को? Cowku. Cow. Go. सुंदर दिखाई लेकिन ଆଉ ବାଘ को? टाइगर. सिंह को? लायन. मांकड़ को? मांकड़ku. Monkey. बिलुआ को? Jackal. गंडा को? गंडाku. Dinosaur. गंडा को? Dinosaurius. तापरे पानी की? पानी की. बटर. पानी की को पानी? ए जो पानी पानी हम पीवा पानी जोटा को कौन कहती इंग्लिश रे? Actor. आकाश को? आकाशku. Sky. सूर्य को? Sun. जन्ह को? जन्हku. जन्ह को? Moon. फूल को? फूलku. Rose. नहीं फूल को? Flower. फल को? फलku. Fruit. परिवा को? परिवाको. Vegetable. गच्छ को? Pet. पेट सिना हिंदी रे कहती गच्छ को इंग्लिश रे कौन कहती? Tree. तापरे प्रजापति की? प्रजापति की. Butterfly. हाँ वेरी गुड. तापरे घर को? घरku. House. हाँ हाउस. तापरे माछ को? माछku. Fish. हाँ बेंग को? Food. ना बेंग को Frog. हाँ हाथी की? Elephant. हाँ वेरी गुड. तापरे रुह दुष्ट होन मंदिर को? मंदिरku. Temple. अर्क क्षेत्र? कोणार्क. शंख क्षेत्र? पुरी. तुलसी क्षेत्र? केन्द्रापड़ा. तापरे बिरजा क्षेत्र का कहती? बिरजा क्षेत्र. जाजपुर. हाँ महावीर क्षेत्र? दसपल्ला. हाँ व्यास क्षेत्र? रायगला. हाँ राउरकेला. तापरे साबर श्रीक्षेत्र? कोणार्क. ना केन्द्रापड़ा. ना
ଶାବର ଶ୍ରୀକ୍ଷେତ୍ର। ସାବସୀ କ୍ଷେତ୍ରା ଗୁଡ୍। କୋରାପୁଟ ଭେରି ଗୁଡ୍। ତାପରେ ମଣିକ୍ଷେତ୍ର। ମଣିକ୍ଷେତ୍ର ମଣିକ୍ଷେତ୍ର ଭଦ୍ରକ। ଭଦ୍ରକ ଥ୍ୟାଙ୍କ ୟୁ। ଲୁଣକୁ ଇଂଲିଶରେ କ'ଣ କହନ୍ତି? ରୋଲ୍ ହଳଦୀକି ଇଂଲିଶରେ ଥମି ତାପରେ ସୋରିଷକୁ ମସଲା ତାପରେ ତେଲକୁ ଇଂଲିଶରେ ତେଲକୁ ଅଏଲ୍ ଅଏଲ୍। ଓଏ ତାପରେ ରସୁଣକୁ ନାସିଣାଙ୍କୁ ରସୁଣକୁ ନାସିଣାଙ୍କୁ ନା ରସୁଣକୁ ଗାଲି ହଁ ଆଉ ଅଦାକୁ ଜିଞ୍ଜର ହଁ ଆଉ ପିଆଜକୁ ପିଆଜକୁ ହଁ ଓନିଅନ୍ ବାଇଗଣକୁ ବାଇଗଣକୁ ଏପଟେ ଦେଖିଛି ବେଟି ବାଇଗଣକୁ ହଁ ହଁ ବାଇଗଣକୁ କହୁନା ବାଇଗଣକୁ ବ୍ରିଞ୍ଜାଲ ବିଲାତିକି ବିଲାତି ଟମାଟ ଆଳୁକୁ ପଟାଟ ଭେରି ଗୁଡ୍। ତାପରେ ଫୁଲକୋବିକି କ'ଣ ହେଉଛି ଲୋ? ହଁ କାଟୁଛି ଔଷଧ ଖାଇବ। ଆଉ ଫୁଲକୋବିକି ମୁଁ ବି ଔଷଧ ବାବା ଆଣିଲି। ହଁ ବାବା ଆଣିଛନ୍ତି ଆଣିଲେ ତମେ ଖାଇବ। ଯେଉଁ ଫୁଲକୋବିକି କ'ଣ କହନ୍ତି? ହଁ ପତ୍ରକୋବିକି ଲେଡି ଫିଙ୍ଗର ନା ନା ପତ୍ରକୋବିକି ବନ୍ଧାକୋବି ଯେଉଁ ହଁ ଆସିଛି ବନ୍ଧାକୋବି। କ୍ୟାରଟ କ୍ୟାବେଜ ବଲ୍ ଭେଳିଆ ଏମିତି ଉପରକୁ ଫୋପାଡ଼ି ଦେବ ନା କେତେ ଫୁଲେଇ ହେଉଛି। ଆଉ ମୂଳାକୁ ରାବି ରାଡିସ୍ ହଁ ଆଉ ଗାଜରକୁ ମନେ ପଡ଼ୁନି କ୍ୟାରୋଟ ଲଙ୍କାକୁ ଚିଲି ଭେରି ଗୁଡ୍। ବରଗଛକୁ ହଁ କୋଉ ଟ୍ରି? ଆଉ କଦଳୀକି କ'ଣ କହନ୍ତି? ବାନାନା। ତାପରେ ଆମ୍ବକୁ ଖାଇବୁ ମ୍ୟାଙ୍ଗୋ ଗଛ ଏଇଟା ନା ସେଇଟା ଗୁଆବା ଗଛ। ଗୁଆବା ମାନେ କ'ଣ? ପିଜୁଳି। ଆଉ ସପୁରୀ ମାନେ ହଁ ସେଇଟା ନିମ୍ ଟ୍ରି ନିମ୍ ମାନେ ଲିମ୍ବ ଗଛ। ପିଜୁଳି ଗଛ ଏଠି ଅଛି କୂଅ ପାଖରେ। ସପୁରୀ ଗଛକୁ କ'ଣ କହନ୍ତି? ହଁ ତାପରେ ଆସିଲା ଯେଉଁ ଆମର ଡାଳିମ୍ବକୁ କ'ଣ କହନ୍ତି? ଡାଳିମ୍ବ ଗଛ ଅଛି କହୁନା ଡାଳିମ୍ବ ଗଛକୁ କ'ଣ କହନ୍ତି? ଡାଳିମ୍ବ ଗଛ ଏଠି ନାହିଁ ଆମର ଘରଠି ଅଛି ମାମା ଘରଠି। କହୁନା କୋଉ ଡାଳିମ୍ବକୁ କ'ଣ କହନ୍ତି? ତାପରେ ଯେଉଁ ନଡ଼ିଆ ଗଛକୁ କ'ଣ କହନ୍ତି? ନଡ଼ିଆ ଯେଉଁ ମାମା ଘରଠି ଅଛି ନଡ଼ିଆ ଗଛ। ନଡ଼ିଆକୁ ହଁ ନଡ଼ିଆକୁ କ'ଣ କହନ୍ତି? କୁହ ଜାଣିଛ? ନଡ଼ିଆ ଗଛକୁ କ'ଣ କହନ୍ତି କହୁନା? ନା ପୋମଗଟିନ୍ ଡାଳିମ୍ବ। ନଡ଼ିଆ ଗଛ ହେଲା ହଁ ଭେରି ଗୁଡ୍। କୋକୋନଟ୍ ଏଠି ନାହିଁ। କୋକୋନଟ୍ କି ମାମା ଘରଠି ଅଛି। ଆମ ମାମା ଘରଠି ତମ ମାମା ଘରଠି ଅଜା ଘରେ ଅଛି ନା ନାହିଁ କେମିତି?
ଗଛ ଗଛ ଅଛି? କୋଉଠି ହଁ ଅଛି। ନାହିଁ ଅଛି ବାବା ଫୋନ ଅଛି। ଫୋନ କଲ थैंक यू। ହଁ ସାଙ୍ଗମାନେ बाय। ବାଏ लाइक शेयर। ଲାଇକ୍ ସବସ୍କ୍ରାଇବ ଟା हम्म ଆଉ ସୀତା ଟାଟା हम्म